ນີ້ເນາະທຸກຄົນ ນ້ຳໃຈຂອງຄົນໄທ. ນີ້ຄືສາວບີມ ອິນຟູດັງຂອງປະເທດໄທ ທີ່ເພິ່ນໂອນເງິນໃຫ້ພີ່ປອນ ຈັກກິດ ທີ່ເດີນທາງມາຊ່ວຍເຫຼືອຄົນລາວຕິດຖ້ຳເຈັດຊີວິດເນາະ. ເພິ່ນກະໄດ້ໂອນເງິນມາໃຫ້ພີ່ປອນ ນີ້ເນາະທຸກຄົນ ເພິ່ນໂອນໃຫ້ 50,000 ບາດ. ໂອ້ໂຫ ອັນນີ້ຕ້ອງຂໍກາບຂອບພະຄຸນເດີ ທີ່ແບບວ່າມີນ້ຳໃຈງາມອີ່ຫຼີທຸກຄົນ ໜ້າຕາງາມ ຈິດໃຈຍັງງົດງາມອີກທຸກຄົນ ລວຍຊັບສິນເງິນທອງແລ້ວ ຍັງລວຍນ້ຳໃຈອີກ. ອັນນີ້ຄືບຸກຄົນທີ່ໜ້າຊື່ນຊົມອີ່ຫຼີເນາະ ຕ້ອງຂໍກາບຂອບພະຄຸນຈາກໃຈຈິງອີ່ຫຼີເດີ ສາວບີມເນາະ. ໃຜທີ່ວ່າຢາກຕິດຕາມເພິ່ນກໍໄປຕິດຕາມໄດ້ເນາະ ສຳລັບສາວວອນແມ່ນຕິດຕາມເພິ່ນຢູ່ ເພາະວ່າມັກ ແລ້ວແບບເພິ່ນເປັນຄົນດັງເນາະທຸກຄົນ ແລ້ວທີ່ສຳຄັນເພິ່ນເປັນຄົນໃຈດີ ມັກຊ່ວຍເຫຼືອສັງຄົມເນາະທຸກຄົນ. ໃຜທີ່ວ່າຕິດຕາມເພິ່ນກໍໜ້າຈະຮູ້ດີ. ດຽວສາວວອນຈະຂໍອະນຸຍາດເນາະ ເອົາຮູບເພິ່ນຂຶ້ນໃຫ້ທຸກຄົນເບິ່ງ. ບາງທີທຸກຄົນອາດຈະເຄີຍເຫັນເພິ່ນ ອາດຈະຕິດຕາມເພິ່ນຢູ່ກໍເປັນໄດ້ເນາະ. ນີ້ເນາະ ອັນນີ້ຄືຮູບຂອງເພິ່ນ ຄືແບບປານນາງຟ້າທຸກຄົນ ສວຍມາກ ງາມອີ່ຫຼີ. ຕ້ອງຂໍຊື່ນຊົມຍົກໂປ້ໃຫ້ອີ່ຫຼີເດີ ສາວບີມເນາະ. ຂໍໃຫ້ສາວບີມປະສົບຜົນສຳເລັດ ຂໍໃຫ້ມີຄວາມສຸກໃນການໃຊ້ຊີວິດ ລວຍແລ້ວລວຍອີກ ສວຍແລ້ວກໍສວຍຂຶ້ນອີກ ສວຍວັນສວຍຄືນເດີເນາະ. ຂໍກາບຂອບພະຄຸນອີ່ຫຼີເນາະ. ຈະມີສັກກີ່ຄົນທຸກຄົນທີ່ແບບມີຈິດໃຈງົດງາມ ຈິດໃຈດີແບບນີ້ ແລ້ວຊ່ວຍເຫຼືອບ້ານເຮົາແບບນີ້ເນາະທຸກຄົນ. ຍາມຕົກທຸກໄດ້ຍາກ ຂໍໃຫ້ບຸນຮັກສາພະຄຸ້ມຄອງ ເດີນທາງໄປໄໜມາໄໜກໍຂໍໃຫ້ລອດປອດໄພນະຄະ ມີໄຊຊະນະ ແລະ ສຳເລັດທຸກດ້ານ ທັງການງານ ການເງິນ ສຸຂະພາບ ແລະ ຄວາມຮັກຄ່ະ. ແລ້ວກໍທຸກໆຄົນທີ່ເຂົ້າມາມີສ່ວນຮ່ວມ ມາຊ່ວຍຄົນລາວໃນຄັ້ງນີ້ດ້ວຍນະຄະ ກາບຂອບພະຄຸນມາກຈິງໆເລີຍຄ່ະ. ນັ້ນເອງທຸກຄົນ ກໍຕາມນັ້ນເລີຍເນາະ ຄືແບບຄົນລາວເຮົາໄດ້ເຫັນກໍມີຄວາມແບບຊຶ້ງໃຈເນາະທຸກຄົນ. ເຮົາເຫັນແບບນີ້ເຮົາກໍຄວນຊື່ນຊົມເພິ່ນເນາະ ທີ່ເພິ່ນຊ່ວຍເຫຼືອເຮົາ ເພິ່ນຊ່ວຍເຫຼືອເຮົາ ເຮົາກໍຊ່ວຍເຫຼືອເພິ່ນ ເພິ່ນໃຫ້ກຳລັງໃຈເຮົາ ເຮົາກໍໃຫ້ກຳລັງໃຈເພິ່ນ ແບບນີ້ເນາະ. ບ້ານພີ່ເມືອງນ້ອງ ໄທລາວພີ່ນ້ອງກັນ. ເຈີກັນຄລິບຕໍ່ໄປໃນຊ່ອງສາວວອນວ້າວໄທລາວທຸກຄົນ. ບາຍບາຍ.